ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། ཏེ་ནེ་ང་དང་མདང་ནེ་ཏེ་ཙོགས་ས་ཏེ་ནེ་ཡང་ལམ་གཙོ་རྣམ་གསུམ་མི་ཏེ་ནེ་ང་དང་ཕྱག་དཔེ་ཡོད་ཀ་ནེ་སྐྱོད་ཅེ་ནོག། སྐྱོད་པ་ཏེ་ནེ་ང་དང་མདང་ཏེ་ནེ་ལམ་གཙོ་རྣམ་གསུམ་མི་ཏེ་ནེ་མཆོད་བརྗོད་དང་ཏེ་ན་ཙོགས་ས་ཏེ་ནེ་རྩོམ་པ་དམ་བཅའ་ཏེ་ནེ་ལམ་གཙོ་རྣམ་གསུམ་མདོར་བསྟན་པ་ཞུས་སེ་ཏེ་སྐོར་ལ་སྐྱོད་དེ་ནོག་ཧ་ལ། ང་དང་ཏེ་ནེ་ད་ཏེ་བོ་ཞུ་སྐྱོད་པ་ད་ཡང་ངས་ཏེ་ཐོག་ག་ཡང་སྐྱར་ལྡབ་བཅོས་སེ་ཡང་ངས་མགོ་ནེ་ཨ་ཟུག་ལྡབ་སྟེ་མི་ཞུ་བ་ལ། སྐྱོད་པ་ད་དེ་རིང་ཀ་བོ་ཁྱེར་ཏེ་ན་མདང་ད་ང་དང་ལམ་གཙོ་རྣམ་གསུམ་མདོར་བསྟན་པ་ཞུ་ཅེས་དང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཞུ་མཁན་པོ་མདོར་བསྟན་གྱི་ཚུལ་དུ་ཞུ་ཅེས་ཨ་ཟུག་གུ་སྟན་ན་མཛད། ཏེ་ན་ཙོགས་ས་ཁོང་ཏེ་ནེ་ཏེ་ཙོགས་སེ་གཞུང་ཅིག་རྩོམ་མ་མཛད་ད་ཞུས་སེ་ན་ཏེ་ནེ་ཏེ་བོའི་རྩོམ་པ་དམ་བཅའ་བའང་མདང་མཛད་དེ་ནོག་ལ། ད་ཏེ་སྟིང་ནེ་ཏེ་ནེ་ད་ཁོང་ཏེ་ཙོགས་སེ་གཞུང་ཡང་ན་ཏེ་ཙོགས་སེ་ཕྱག་དཔེ་ཞིག་རྩོམ་མ་མཛད་ད་ཡོད་ན་ཏེ་ནེ་སུའི་ཕི་ཏེ་ནེ་ཀ་ཟུག་ཞིག་ཏེ་རྩོམ་ཏེ་ཏེ་ཉམས་ལེན་ཅོ་མཁན་ཏེ་ཚོའི་གདུལ་བྱ་ཀ་ཟུག་ཞིག་དགོས་ས་ནོག་ཞུ་ཅིག་དང་མཉམ་པོ་ཏེ་ནེ་དེ་རིང་ཀ་བོ་ཁྱེར་ཏེ་ན་ཏེ་ནེ་ཨི་ཁེ་ཏོག་ངས་ཉེ་ཞ་ཚིག་ཕུལ་ཏེ་ཡོད། ཚིག་བཞི་ཡ་ལ། ཀ་བོ་ཏེ་ཀ་ནེ་གང་དག་སྲིད་པའི་བདེ་ལ་མ་ཆགས་ཤིང་། དལ་འབྱོར་དོན་ཡོད་བྱ་ཕྱིར་བརྩོན་པ་ཡིས། རྒྱལ་བ་དགྱེས་པའི་ལམ་ལ་ཡིད་རྟོན་པའི། སྐལ་ལྡན་དེ་དག་དང་བའི་ཡིད་ཀྱིས་ཉོན། གསུངས་ཏེ། ཏེ་ཚིག་བཞི་བོའི་ཏེ་ནེ་ང་དང་ཀ་བོ་ཁྱེར་ཏེ་ན་ཚིག་མགོ་མ་གསུམ་པའི་གསུམ་ནང་ཕེད་ཙོགས་པའི་ཏེ་ནེ་གདུལ་བྱ་ངོས་བཟུང་བ་ཞུ་ནོག། ཀ་བོ་ཁྱེར་ཏེ་ན་ལམ་གཙོ་རྣམ་གསུམ་མི་ཏེ་ནེ་ང་དང་ཕྱག་དཔེ་སེ་ཆེད་དུ་བྱ་བའི་གདུལ་བྱ་ཡང་ན་ཏེ་ཉམས་ལེན་ཅོ་མཁན་ཏེ་བོ་འཆད་ཉན་ཅོ་མཁན་ཡང་ན་ཏེ་བོའི་ཐོག་ག་ཉམས་ལེན་ཅོ་མཁན་ཏེ་ཨ་ཟུག་ཅོ་མཁན་བོ་ཏེ་ནེ་ཏེ་གདུལ་བྱ་བོ་ཚང་དགོས་ཤེས་ཅན་ནི་ཡོན་ཏན་གསུམ་ཅིག་ཡོད་ཀྱག། ཏེ་ཡོན་ཏན་གསུམ་ཚང་མཁན་ནི་ཏེ་བོ་ཏེ་ནེ་སྣོད་དང་ལྡན་མཁན་ཏེ་ནེ་ལམ་གཙོ་རྣམ་གསུམ་མི་ཏེ་ནེ་ཆེད་དུ་བྱ་བའི་གདུལ་བྱ་ཡང་ན་ལམ་གཙོ་རྣམ་གསུམ་མི་གཞུང་འཆད་ཨ་ཟུག་མཛད་ཅེས་སི་གདུལ་བྱའོ། ཏེ་ནེ་ཏེ་བོ་ཏེ་ནེ་ཉན་པ་སྐུལ་བ་ཞུས་ཏེ་ཏེ་ནེ་ཏེ་ཙོགས་ཡོན་ཏན་དང་ལྡན་མཁན་ཏེ་ཁྱད་ཆོས་དང་ལྡན་མཁན་བོ་ཏེ་ནེ་འོ་ད་འི་ལམ་གཙོ་རྣམ་གསུམ་པོ་ཏེ་ནེ་ཉོན་ཞུས་ཏེ་ཏེ་ནེ་སྣོད་ལྡན་ལ་ཉན་པ་སྐུལ་བ་ཞུ་ནོག་ག་ལ། སྐྱོད་ད། འོ་ད་ཏེ་བོ་ནོག། ད་ཏེ་སྐྱོད་པ་སང་ན་མགོ་མ་སྔོན་ལ་གང་དག་སྲིད་པའི་བདེ་ལ་མ་ཆགས་ཤིང་། དལ་འབྱོར་དོན་ཡོད་བྱ་ཕྱིར་བརྩོན་པ་ཡིས། རྒྱལ་བ་དགྱེས་པའི་ལམ་ལ་ཡིད་རྟོན་པའི། སྐལ་ལྡན་དེ་དག་ཞུ་ཅིག་དང་མཉམ་པོ་ཏེ་ཚིག་གསུམ་དང་ཕེད་པའི་ཏེ་ནེ་གདུལ་བྱ་ངོས་བཟུང་བ་ཞུས་ཟེར་ན་ག་ལ། ལམ་གཙོ་རྣམ་གསུམ་མི་གདུལ་བྱ་ངོས་བཟུང་བ། ཏེ་ནེ་དང་བའི་ཡིད་ཀྱིས་ཉོན་ཞུ་ཅིག་དང་མཉམ་པོ་ཏེ་འོ་ད་གདུལ་བྱ་བོ་ཏེ་ནེ་སེམས་དང་བ་ཡིད་ཆེས་པ་དགའ་བ་དང་དང་བ་དང་དད་པའི་སྒོ་ནེ་ཏེ་ནེ་གསན་ན་མཛད་ཅིག་ཞུས་ཟེར་ན་དང་བའི་ཡིད་ཀྱིས་ཉོན་ཞུ་མཁན་བོ་ནོག་ཧ་ལ། སྐྱོད་པ་ད་ང་དང་ཚིག་རེ་རེ་ཅོས་སེ་ཡ་ཟུག་ཁྱོང་ཅིག་དང་མཉམ་པོ། ཏེ་ནེ་ད་ང་དང་གདུལ་བྱ་ངོས་བཟུང་བ་ཟེར་མཁན་བོ་ཏེ་ནེ་ཁག་ཅན་ཨིན་ནོག་ག་ལ། ཀ་བོ་དག་ས་ང་དང་དབུ་མ་འཇུག་པ་འོ་ནེ་ནང་ཏེ་ནེ་ང་དང་དབུ་མ་འཇུག་པའི་ཆེད་དུ་བྱ་བའི་གདུལ་བྱ་ངོས་བཟུང་ཅིག་དང་མཉམ་པོ་སེམས་བསྐྱེད་དྲུག་པའི་ནང་ཏེ་ནེ་ང་དང་ཏེ་བོ་ཞུས་སེ་ཀྱག་ཀ་བོ། སོ་སོ་སྐྱེ་བོའི་དུས་ན་སྟོང་པ་ཉིད་ཐོབ་ནས། ནང་དུ་རབ་ཏུ་དགའ་བ་ཡང་དང་ཡང་དུ་འབྱུང་། རབ་ཏུ་དགའ་བའི་མཆི་མས་མི་ལུས་ཀྱི་བ་སྤུ་ལྡང་བར་འགྱུར་བ་གང་ཡིན་པ། དེ་ལ་རྫོགས་པའི་སངས་རྒྱས་བསླུ་བའི་ས་བོན་ཡོད། དེ་ཉིད་ཉེ་བར་སྟོན་པའི་སྣོད་ནི་དེ་ཡིན་ཏེ། དེ་ལ་འོ་ད་ཏེ་བོ་ནོག་འོ་ན། དེ་ཉིད་ཉེ་བར་སྟོན་པའི་སྣོད་ནི་དེ་ཡིན་ཏེ་གསུངས་ཏེ། འོ་ད་ཏེ་འོ་ད་དབུ་མ་འཇུག་པའི་ཆེད་དུ་བྱ་བའི་གདུལ་བྱ་ངོས་བཟུང་བ་ཞུས་སེ་ཀྱག་ལ། ཏེ་ཙོགས་ས་ཏེ་ནེ་ང་དང་འོ་ཏེ་དག་ས་ང་དང་ལམ་གཙོ་རྣམ་གསུམ་མི་གཞུང་ཡི་ཕྱག་དཔེ་བོའི་ཏེ་ནེ་ཆེད་དུ་བྱ་བའི་གདུལ་བྱ་བོ་ཏེ་ནེ་ང་དང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་པོ་རྒྱས་པ་ཏེ་ནེ་མདོར་བསྟན་ཏེ་སྟིང་ནེ་ཏེ་ནེ་ཏེ་བོ་རྒྱས་པ་མ་གསུངས་སྔོན་ལ་འོ་ད་ཏེ་གསུངས་ས་བོ་ཏེ་རྒྱས་པ་གསུངས་ཏེ་ཏེ་བོ་ཉམས་ལེན་ཅོ་མཁན་ཏེ་བོ་ཨ་ཟུག་སྣོད་དུ་རུང་ཅེས་ཅན་ཀ་ཟུག་ཞིག་ཡ་ཤད་དགོས་ཤེས་ཟེར་མཁན། ཀ་ཟུག་མི་ཞིག་ག་ཀ་ཟུག་གདུལ་བྱ་ཞིག་ཡ་ཤད་དགོས་ཤེས། ཏེ་གདུལ་བྱ་བོ་ཡོན་ཏན་ཅི་ཅི་ཚང་དགོས་ཤེས་ཟེར་མཁན་བོ་ང་དང་སྟན་ན་མཛད་དེ་ན་ཏེ་ནེ་ཁོང་ཏེ་ཡ་སྣོད་ལྡན་ན་ཉན་པ་སྐུལ་ཏེ་སྐུལ་ཏེ་སྟིང་ནེ་ཏེ་ནེ་ང་དང་རིམ་པས་ཅོས་སེ་ཏེ་ནེ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་དང་འབྲེལ་བའི་ཐོག་ནེ་ཏེ་ནེ་ང་དང་རྒྱས་པ་ཅོས་སེ་ཡོད་ནོག། ཏེ་སྟིང་ནེ་ཏེ་ནེ་མགོ་མ་སྔོན་ལ་ཏེ་ནེ་དང་པོ་ངེས་འབྱུང་ཞུ་ཅིག་དང་མཉམ་པོ་ཏེ་ནེ་ངེས་འབྱུང་སྐྱེ་དགོས་པའི་རྒྱུ་མཚན་ཡང་ན་ངེས་འབྱུང་འཚོལ་དགོས་པའི་རྒྱུ་མཚན་མཛད་ཙོགས་ཏེ་འོ་ཏེ་ནེ་རྣམ་དག་ངེས་འབྱུང་མེད་པ་སྲིད་མཚོ་ཡི་ཟེར་ནེ་ཏེ་ནེ་ང་དང་རྒྱས་པ་ཅོས་སེ་ཏེ་ནེ་ཀ་ནེ་ཡོང་ནོག་ག་ལ། སྐྱོད་པ་ད་ང་དང་ཅི་ན་མ་ན་ད་ཚིག་ནང་བཞིན་སྐྱོད་ན། གང་དག་སྲིད་པའི་བདེ་ལ་མ་ཆགས་ཤིང་ཞུ་མཁན་བོ་ད་ཏེ་དག་ས་ང་དང་ལམ་གཙོ་རྣམ་གསུམ་མི་ཆེད་དུ་བྱ་བའི་གདུལ་བྱ་བོ་ཏེ་ནེ་ཡོན་ཏན་གསུམ་ཙོགས་ཤིག་ཚང་དགོས་ས་ནོག་ག་ལ། ཀ་བོ་ཁྱེར་ཏེ་ན་སྲིད་པའི་བདེ་བ་ཡང་ན་འཁོར་བའི་བདེ་བ་མ་ཆགས་མཁན་ཅིག། ཆགས་པ་མེད་མཁན་ཅིག། ཏེ་ནེ་དལ་འབྱོར་དོན་ཡོད་བྱ་ཕྱིར་བརྩོན། གང་དག་སྲིད་པའི་བདེ་བ་བདེ་ལ་མ་ཆགས་ཤིང་ཞུ་ཅིག་དང་མཉམ་པོ་ཏེ་ནེ་གང་དག་སྲིད་པ་འཁོར་བའི་བདེ་བ་ཆགས་པ་མེད་མཁན་ཅིག། ཏེ་ནེ་དལ་འབྱོར་དོན་ཡོད་བྱ་ཕྱིར་བརྩོན་པ་ཞུ་ཅིག་དང་མཉམ་པོ་ཏེ་ནེ་དལ་བ་བརྒྱད་འབྱོར་བ་བཅུ་ཚང་མཁན་ནི་མིའི་ལུས་རྟེན་རིན་པོ་ཆེ་བོ་ཁྱེར་ཏེ་ན་ དོན་དང་ལྡན་པའི་ཕྱིར་དུ་དེ་ནི་བརྩོན་འགྲུས་དང་ལྡན་མཁན་དོན་དང་ལྡན་པ་ཅོ་མཁན་ནི་དེ་ནི་བརྩོན་འགྲུས་དང་ལྡན་མཁན་ཅིག། དེ་ནི་རྒྱལ་བ་དགྱེས་པའི་ལམ་ལ་ཡིད་རྟོན་པའི་ཞུ་ཅེས་དང་རྒྱལ་བ་སངས་རྒྱས་བཅོམ་ལྡན་འདས་ལ་སོགས་པ་འོ་ད་རྒྱལ་བ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཐུགས་དགྱེས་པའི་ལམ་ལ་ལམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པར་ལྟ་བ་གསུམ་ཡིན་ནོག། དེ་བོ་དེ་ནི་ཡིད་ཆེས་ཡོད་མཁན་དེ་བོ་མོས་པ་ཡོད་མཁན་ཅིག། འོ་ད་དེ་ཙོགས་སི་སྐལ་བ་དང་ལྡན་པ་ཞུ་ན་སྐལ་བ་དེ་དག་སྐལ་ལྡན་རྒྱལ་བ་དགྱེས་པའི་ལམ་ལ་ཡིད་རྟོན་པའི་སྐལ་ལྡན་དེ་དག་ཞུ་ཅེས་དང་འོ་དེ་ཙོགས་སི་སྐལ་བ་དང་ལྡན་མཁན་པོ་དེ་ནི་ལམ་གཙོ་རྣམ་གསུམ་མི་ཆེད་དུ་བྱས་པའི་གདུལ་བྱ་ནོག། དེ་སྐལ་བ་དང་ལྡན་མཁན་པོ་དང་བའི་ཡིད་ཀྱིས་ནོ། སེམས་དད་པ་དང་དང་བ་དང་དེ་ནི་ཀུན་སློང་རྣམ་པར་དག་པའི་ཐོག་ནས་དེ་ནི་ཡིད་སེམས་རྩེ་གཅིག་པའི་ཐོག་ནས་ཉན་ན་མཛད་ཅིག་ཡང་ན་གསན་ན་མཛད་ཅིག་ཞུ་ཟེར་ན་ག་ལ་འོ་དེ་ནོག། ད་སྐྱོད་པ་ས་ན་དེ་བོ་ང་དང་ཚིག་གི་དོན་དག་རྡོག་རྡོག་ཙོགས་པོ་རྡོག་རྡོག་ཙོགས་པོ་ང་དང་འོ་དེ་བོ་ནོག་ཧ་ལ། ད་སྐྱོད་ད་ཅིག་དེ་ནི་པོ་གང་དག་ཟེར་ན་འཇིག་རྟེན་ག་ཟུག་ཞིག་ད་གང་ཞུ་མཁན་པོ་ཅི་དང་ཅུ་ན་ང་དང་གང་ཞུ་མཁན་པོ་གང་དག་འདི་ཁེ་དེ་ན་ཅི་དག་ཞུ་མཁན་ནོག། ག་ཟུག་ཞིག་སུ་ཞིག་གང་ཞུ་མཁན་ནོག་ག་ལ་སུ་ཞིག་ཡིན་ན་ག་ཟུག་ཞིག་ཡིན་ན་ཞུ་མཁན་པོ་དག་ས་དེ་ནི་གང་ཞུ་མཁན་པོ་ཡང་སྐབས་སུ་བབ་པ་ཁ་ཏང་ཨ་ཟུག་ཞུ་ཅིག་དང་མཉམ་པོ། དེ་ནི་ང་དང་ག་ཟུག་ཞིག་གོ་ནོག་ཞུ་ན་འོ་ད་ཡོན་ཏན་གསུམ་དང་ལྡན་མཁན་ནི་དེ་ཡི་ལམ་གཙོ་རྣམ་གསུམ་མི་ཆེད་དུ་བྱས་པའི་གདུལ་བྱ་ཙོགས་པོ་གོ་ནོག། ལམ་གཙོ་རྣམ་གསུམ་མི་ཆེད་དུ་བྱས་པའི་གདུལ་བྱའོ། གང་དག་ག་ཟུག་ཞིག་གོ་ས་ནོག་ཞུ་ཅིག་དང་མཉམ་པོ་ཞུ་ཟེར་ན་གང་དག་ཞུ་ཅིག་དང་སྲིད་པའི་བདེ་བ་མ་ཆགས་ཤིང་། དེ་ནི་སྲིད་པ་འཁོར་བའི་བདེ་བ་ཡི་འཁོར་བའི་བདེ་བ་མ་ཆགས་མཁན་ཅིག་ཆགས་པ་མེད་མཁན་ཅིག་གོ་ས་ནོག། ད་ང་དང་སྲིད་པ་འཁོར་བའི་བདེ་བ་བོ་ག་ཟུག་ཞིག་ཡིན་ནོག་གོ་ན་དེ་མ་ཆགས་མཁན་ཅིག་ག་ཟུག་ཞིག་ཡིན་ནོག། ད་ང་དང་ཙོགས་ཤིག་ལས་དང་པོ་བ་ཞིག་ཡིན་ན་ཆགས་པ་ཡོད་དེ་ནོག་གོ་ན་འཁོར་བའི་བདེ་བ་ཡི་འཁོར་བའི་ནང་ཡི་ང་དང་ཁ་ཏང་ཨ་ཟུག་ཅོ་ཅིག་དང་དེ་སྐྱིད་པོ་རག་ང་དང་ཧ་ལ་སྐྱིད་པོ་ནོག་གོ་ན་ཡི་འཁོར་བའི་ནང་སྐྱིད་པོ་མི་ཚེ་མ་ནེ་པ་མི་ཚེ་སྐྱིད་པོ་ནོག་གོ་ན་མི་ཚེ་སྐྱིད་པོ་མཉམ་པོ་ཕུད་དགོས་གོ་ན་མི་ཚེ་སྡུག་བསྔལ་ཅིག་ཡོང་མ་འོས་མ་ནེ་ང་དང་ཟ་རྒྱུ་འཐུང་རྒྱུ་གོན་རྒྱུ་ཞིག་མཉམ་པོ་མི་ཚེ་སྐྱིད་པོ་མཉམ་པོ་ཕུད་དགོས་ཟེར་ཏེ་ཨ་ཟུག་ཞིག་ཡོད་དེ་ན། སྲིད་པའི་བདེ་བ་དེ་ཙོགས་འུ་ན་ང་དང་ངོས་འཛིན་ཅིག་ཙོགས་སྲིད་པའི་བདེ་བ་ཙོགས་དེ་ཟུག་ན་མི་སྣ་ཚོགས་ཤིག་ཡོད་ཀྱི་ན་ཧ་ལ། དེ་ནས་ནང་ནས་ང་དང་ཆེན་མོའི་ཀ་ནས་ཆེན་མོ་ཆེན་མོའི་ཀ་ནས་བསམ་པ་བཏང་ཅིག་དང་སྲིད་པའི་བདེ་བ་བོ་ཀ་བོ་ཁྱེར་ཏེ་ན་ལྟོ་གོས་གཏམ་གསུམ་གྱི་བདེ་བ་ཞུ་སེ། དེ་ཙོགས་སེ་བདེ་བ་ཡོད་དེ་ན་བདེ་བ་ཚང་མ་འདུག་ན་ཀ་བོ་སྲིད་པའི་བདེ་བ་ཆགས་པ་ཀ་ཟུག་ལྟོ་ལ་ཆགས་པ། གོས་ལ་ཆགས་པ། གཏམ་ལ་ཆགས་པ་ཞུ་སེ་ལྟོ་ཞུ་ཅིག་དང་མཉམ་པོ་ང་དང་ཁར་ཇི་གྲོད་པའི་ཕིའ་ཆགས་པ་སྐྱེ་མཁན་པ་ཁར་ཇི་ཕིའ་ཨ་ཟུག་ཆགས་པ་སྐྱེ་མཁན་ཀ་བོ་ཁྱེར་ཏེ་ན་དེ་ནི་ལྟོ་སི་དོན་དག་ག་ཡང་ན་ཁར་ཇི་སི་དོན་དག་ག་ལ་ཤོད་ཅེས་ཁར་ཇི་སི་དོན་དག་ཚོང་ལྟ་ཅེས་ཁར་ཇི་དང་རང་གྲོད་པའི་ཕིའ་དོན་དག་པོ་ཁྱེར་ཏེ་ན་གྲོད་པའི་ཕིའ་པ་ཁོ་རང་གྲོད་པའི་བདེ་བའི་ཕིའ་ད་གྲོད་པ་འགྲངས་ན་བདེ་བ་ཡོང་ཅེས་སྡུག་བསྔལ་མི་ཡོང་ཅེས་གཟུགས་པོ་རྒྱལ་ལ་ལུས་ཅེས་ད་དེ་ཙོགས་སོང་ནས་བསམ་པ་བཏང་སེ་ན་གྲོད་པ་ཁོ་རའི་ཕིའ་བསམ་པ་བཏང་སེ་ན་ལ་ཤོད་ན་དེ་ནི་ལྟོ་ཡི་ཨ་ཟུག་ནོག། ལྟོ་ཞུ་མཁན་པོ་ཁྱེར་ཏེ་ན་ལྟོ་གོས་གཏམ་གསུམ་མི་ནང་ནས་ལྟོ་ཨ་ཟུག་ལྟོ་བོ་སྐྱོད་དེ་ན་ལྟོ་ཡི་དེ་ནི་ང་དང་བདེ་བ་ཆགས་ཏེ་ན་ག་ལ་ལྟོ་སི་བདེ་བ་གྲོད་པའི་བདེ་བ་ཆགས་ཏེ་དེ་ཙོགས་སེ་ང་དང་ལ་ཤོད་ནོག། དེ་ནི་ང་དང་རྫུན་ལྟ་ནོག། མཚམས་ཕྲ་མ་ལྟ་ནོག། ཕག་སུབ་ལྟ་ནོག། དེ་ནི་ང་དང་མི་འདྲ་མི་འདྲ་མི་ཅོ་དགུ་ཅོ་ཅོ་ནོག་ག་ལ། དེ་ནས་ཀ་བོ་དུས་རྒྱུན་ནས་ང་དང་ཆོས་པ་ཡིན་ནོག། ཆོས་པ་རྣམ་དག་ཡིན་ནོག་ཟེར་མཁན་དེ་ནི་སྔ་ཐོག་ནས་ལངས་སེ་ཆོས་ཅོ་ཆོས་ཡོན་ཆབ་ཕུལ་མ་ཎི་བཏོན་བརྒྱད་སྟོང་པ་སིལ་དེ་ནི་མི་འདྲ་མི་འདྲ་སྐོར་ར་ཕུལ་དེ་ཟུག་ཅོ་ག་ནོ་ནང་དེ་ནི་གྲོད་པ་སླེབས་པ་ཅིག་དང་མཉམ་པོ་རུམ་བཞེས་ཏེ་དེ་ནི་གཅིག་དང་གཅིག་ཀ་མགོ་གནོན་བཏང་ཅེས། དེ་ནི་ང་དང་དུས་རྒྱུན་ནས་ཞུ་ནོག། དེ་ནི་ཡུལ་ལ་ཐོབ་རིགས་ཐོབ་ཐང་རང་ཁྱིམ་མཚེས་དེ་ཟུག་ཉམ་ཆུང་ཉལ་བ་ཅན་ནུ་ན་ཐོབ་ཐང་ཐོབ་རིགས་ཐོབ་ཐང་ཡོད་མཁན་ཚང་མ་རང་ག་ཟུག་གི་བཅོམ་སེ་ཁྱོང་དགོས་ས་ལྐོག་སེ་ག་ཟུག་ཁྱོང་དགོས་ས་མགོ་སྐོར་ག་ཟུག་བཏང་དགོས་ས་ཁ་ལུས་སྐྱོ་ལུས་བཏང་སེ་ག་ཟུག་ཁྱོང་དགོས་ས་པ་མན་ཐབས་ཤེས་སྣ་མིན་སྣ་ཚོགས་བཅོས་སེ་ན་དེ་ནི་ང་དང་དེ་ཙོགས་ཁྱོང་ནོག། དེ་ཚང་མ་ལྟོ་སི་བདེ་བ་ཆགས་མཁན་དེ་ཟུག་གི་ཐོག་ནས་ང་དང་སྲིད་པའི་བདེ་བ་ཞིག་ཆགས་ཏེ་དེ་བ་ཚང་མ་སྲིད་པའི་བདེ་བ་འཁོར་བའི་བདེ་བ་ཆགས་སེ་བཅོས་སེ་ནང་མ་ནི་ཆོས་སི་ཕིའ་བཅོས་སེ་མ་ནི་མ་ནོག་ག་ལ། མགོ་སྐོར་དང་རྫུན་བཏང་སེ་དེ་ཟུག་བཏང་སེ་ཅོ་ཅེས་པོ་ཚང་མ་ཆོས་སི་ཕིའ་ཅོ་ནོག། སུ་ཅི་ཅོ་མ་ཅི་ཕིའ་ཅོ་སེ་ན་སྲིད་པའི་བདེ་བ་འཁོར་བའི་བདེ་བའི་ཕིའ་ཆགས་སེ་ཅོ་སེ་ན་ག་ལ། དེ་ན་ཙོགས་ས་ང་དང་དུས་རྒྱུན་ནས་དེ་བོ་ཞུ་ནོག། ད་ང་དང་ཞུ་སྲོལ་ཅིག། དེ་ད་ང་དང་རྫུན་བཏང་ན་སྡིག་པ་ཡོད་ཀྱག་ཟེར་ན་ང་དང་ཨི་ཟུག་ཅོ་ན་སྡིག་པ་ཡོད་ཀྱག། ད་རྫུན་བཏང་ན་མགོ་སྐོར་བཏང་ན་སྡིག་པ་ཡོད་ཀྱག་པོ་ང་དང་ཚང་མས་ཟེར་ནོག་མ་ནི། དེ་ན་རྫུན་བཏང་མཁན་པོའང་ཟེར་ནོག། རྫུན་བཏང་ན་སྡིག་པ་ཡོད་ཀྱག། དེ་མགོ་སྐོར་བཏང་མཁན་དེ་ན་མི་མི་ལ་དཀྲུག་མ་མགོ་སྐོར་བཏང་ནོག། དེ་ན་མི་བཏང་མཁན་པའི་མི་ཡང་མགོ་སྐོར་བཏང་ན་སྡིག་པ་ཡོད་ཀྱག། མི་རྒྱལ་ལ་མ་ནོག། སོག་པོ་ནོག། མི་ཐུ་ནོག། དེ་མི་མ་ནི་ཨ་ཟུག་མ་ནི་ཨ་ཟུག་ཞིག་མ་ནོག་ཟེར་ཏེ་ང་དང་ཟེར་ར་ནོག། མ་གར་ཁེ་དེ་ལས་པོ་ཅོ་ནོག་ག་ལ། ཅོ་མཁན་མང་པོ་ཀྱག། དེ་ན་ཙོགས་ས་ང་དང་དེ་བོ་ཞུ་ནོག། དེ་མདང་དེ་རིང་དུས་པའི་ཀ་དེ་ཟུག་ཞིག་ཡོང་ཟེར་འདུག་ཀྱི་ང་དང་ ད་ཀ་ཏང་ཨ་ཏང་ཞུ་ཅིག་དང་མཉམ་པོ་ཀ་བོ་ཆབ་སྲིད་དེ་ན་ལ་ཤོག་ག་ཙོགས་ཡ་དེ་ན་ཙོགས་སེ་དེ་ཙོགས་ལ་ཤོག་ག་ཙོགས་དེ་ཟུག་ཡིན་ན་དེ་འོ་ནས་རྫུན་བཏང་ན་འགྲིག་ཅེས་མགོ་སྐོར་བཏང་ན་འགྲིག་ཅེས་དེ་ཟུག་ཞིག་དེ་ཅང་མི་སྐྱ་བ། ཁོང་ང་ཅི་ལོ་པོ་ལི་ཊིག་སི་ན་ལ་ཤོག་ན་དེ་ཟུག་ཞིག་ནོག་པ། དེ་པོ་ལི་ཊིག་སི་མི་དེ་ཟུག་ཟེར་ར་ནོག་ཨ་ཟེར། དེ་ང་ཏང་ཡི་ཆོས་དང་འབྲེལ་ལོས་ཐོག་ནས་ཆ་ད་ཅི་ད་མཉམ་པོ་དེ་ནས་པོ་ལི་ཊིག་སི་པ་མ་ནི་མ་ཅི་ཡིན་ནང་དེ་ནས་རྫུན་བཏང་ན་སྡིག་པ་ཡོད་ཀྱག་མ་ནི་དེ་ཐར་ཤེས་མ་ནི་མེད་ཀྱག་དེ་ཐག་ཆོད་དེ་ན་ག་ལ། དེ་བོ་ཁྱེད་དེ་ན་ང་ཏང་ཅི་ནོག་ཟེར་ན་ལོབ་ངན་པ་ཞིག་ཡིན་ནོག་བསམ་མ་རག་ག་ལ། མ་ང་ཏང་ཟེར་ཚོ་ངན་པ་ཞིག་དང་བསམ་པ་མེད་མཁན་ནི་སྤེ་ར་ནོག་བསམ་མ་རག་ཀ་བོ་ཀ་ཟུག་ཡུལ་ལི་ཕི་ལ་ཤོར་འགྲོ་ཀ་ཟུག་ཀ་ཟུག་ཕི་ལ་ཤོར་འགྲོ་ཅི་ཞིག་ཡིན་ནང་རྫུན་བཏང་ན་སྡིག་པ་ཡོད་ཀྱག་པ། དེ་ནི་དེ་ཚང་མ་ཡོད་ཀྱག་ཐོ་རེ་ང་ཏང་ཤི་སི་སྟིང་ན་ཁོ་དེ་ནི་ཨི་ཟུག་ཞིག་དཔོན་པོ་ཅོ་སོག་ཨ་ཟུག་ཞིག་ཅོ་སོག་ཁོ་པོ་ལི་ཊིག་སི་ན་ལ་སྲིད་ཇུས་སི་ན་ལ་ཤོག་ག་ནོག་ཁོ་ཨི་ཟུག་ཞིག་ན་ལ་ཤོག་ག་ནོག་ཁོ་ཨ་ཟུག་ཞིག་ན་ཁོ་རྫུན་ཙ་པིག་བཏང་ན་ཅང་མེད་ཀྱག་ཟེར་མཁན་ཁོ་མགོ་སྐོར་བཏང་ན་ཅང་མེད་ཀྱག་ཟེར་མཁན་མ་ནི་མེད་ཀྱག་ག་ལ། ཚང་མ་ཙོག་ནོག་དེ་ཙོགས་སེ་ང་ཏང་ལོབ་ངན་ཅིག་ཡོད་དེ་ང་ཏི་སྤྱི་ཚོགས་སེ་ན་དེ་ཙོགས་མགོ་འདུག་མཁན་ཙོགས་དེ་ན་ང་ཏང་ཨི་ཟུག་ལ་ཤོག་ནུ་ནི་རྫུན་བུན་བཏང་ན་འགྲིག་ཅེས་ཙ་པིག་ཙ་པིག་མགོ་སྐོར་བཏང་ན་འགྲིག་ཅེས་ཕག་སུབ་བུ་སུབ་ཙ་པིག་ཙ་པིག་ཟ་ན་འགྲིག་ཅེས་ཙོགས་སེ་བསམ་པའི་དང་དེ་པ་ཚེ་འགྲིག་ག་མ་ནོག་ག་ལ། དེ་ཅོ་མཁན་པོ་ཚང་མ་ཅི་ནོག་ཞུ་ན་ཆོས་སི་ཕི་ཅོས་སེ་མ་ནོག་དེ་བོ་ཚང་མ་སྲིད་པའི་བདེ་བའི་ཕི་ཅོས་སེ་ནོག་དོན་དག་པོ་ཁྱེད་དེ་ན་ཨི་འཁོར་བའི་བདེ་བའི་ཕི་འཁོར་བའི་བདེ་བ་ཆགས་སེ་ཅོས་སེ་ནོག་མ་ནི་དེ་བོ་ཚང་མ་ཐར་པའི་བདེ་བ་ཐར་པ་དོན་དུ་གཉེར་ཏེ་སངས་རྒྱས་གོ་འཕང་དོན་དུ་གཉེར་ཏེ་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཅོས་སེ་མ་ནི་མ་ནོག་དེ་བོ་ཚང་མ་ཚེ་འདིའི་དེ་ནི་སྲིད་པའི་བདེ་བ་ཙམ་མ་ཆགས་ཏེ་དེ་བོ་ཚང་མ་ཅོས་སེ་ནོག་ག་ལ། ཞུ་ད་ས་ན། འོ་ད་དེ་ཙོགས་དེ་ནོག་ལྟོ་གོས་སི་དོན་དང་ལྟོ་ཡི་བདེ་བ་ལ་ཆགས་པ་གོས་ཀྱི་བདེ་བ་ལ་ཆགས་པ་ཞུ་ཅིག་དང་ལྟོ་གོས་ཞུ་ཅིག་དང་གོས་ལག་དེ་ནི་ང་ཏང་གོས་ལག་མི་འདྲ་མི་འདྲ་ཆགས་སེ་ཨ་ལ་དེ་ཕི་མི་འདྲ་མི་འདྲ་ཅོ་ནོག་ལ། འགྲན་བསྡུར་ཡོད་ཀྱག་གོས་ལག་གི་ནང་དང་དེ་རིང་ང་ཏང་སྤྱི་ཚོགས་སི་ནང་ང་ཏང་མཐོང་སེ་ནོག་ལ། མི་འདྲ་ཀམ་པ་ནི་ཨི་ཟུག་ཡོད་མཁན་ཡིན་ཨི་ཙོགས་སེ་བེ་རེན་ཡིན་ཟེར་མཁན་དེ་ཟུག་གོས་ལག་གུན་གོན་ཏེ་གཅིག་དང་གཅིག་ལ་སྟན་ཅེས། ལྟེ་ག་མེད་ཀྱག་ཨ་བོ་ཆོག་ནི་མི་དེ་ཙམ་ཞིག་ལྟེ་ག་མེད་ཀྱག་ཡིན་ནང་མ་ནི་པད་ཁོ་རང་ཁོ་རང་མ་ནི་སྟན་ཏེ་པད་དྲག་པོ་ཡིན་བསམ་མ་ཀྱག་ཁོ་རང་སེམས་མེད་ན་དེ་ཚོ་ཚང་མ་ཡིན་ན་ལྟ་ག་དེ་ཙམ་ཞིག་མེད་ཀྱག་ག་ལ། ཁོ་ཚང་མའང་ཁོན་ཆེ་ནོག་དེ་ཙོགས་དེ་ཙོགས་ངམ་ཤན་ཚོར་ཏེ་འཇིགས་པོ་ཚོར་ཏེ་ཡང་དེ་བོ་ནང་ངམ་ཤན་འཇིགས་པོ་ང་རྒྱལ་ཅོ་ཅེས་ང་རྒྱལ་ཅོ་སེ་དེ་ཙོགས་སུ་གོས་ལག་དྲག་པོ་དྲག་པོ་ཚང་མ་གོན་ཅེས་པོའང་ཐར་པ་དང་ཐམས་ཅད་མཁྱེན་པའི་ཕི་གོན་ཏེ་ནོག་ཞུ་ན་མ་ནོག་དེ་བོ་ཚང་མ་སྲིད་པའི་བདེ་བ་ཆགས་སེ་ཅོས་སེ་ནོག་ག་ལ། སྲིད་པའི་བདེ་བ། སྲིད་པའི་བདེ་བ་ནོག་དེ་བོ་ཚང་མ་སྲིད་པའི་བདེ་བ་ཆགས་སེ་ཅོས་སེ་ནོག་ཆོས་ནང་བཞིན་ཅོ་ན་དེ་བོ་ཚང་མ་ཁོ་སྲིད་པའི་བདེ་བ་ཆགས་སེ་ཅོས་སེ་ཁོ་དགེ་བ་ཞིག་ཅང་གང་མ་ནོག་ག་ལ། ཐར་པའི་ཨ་ཟུག་ཞིག་ཐར་པ་ཐོབ་ཅེས་སི་དེ་ཟུག་ཞིག་ཅང་གང་མ་ནོག་དེ་ན་སོ་སོ་ང་དེའི་སྤྱི་ཚོགས་སི་ནང་དང་འདི་ལ་ལུགས་སྲོལ་ངན་པ་ཞུ་ན་ང་ཏང་ལུགས་སྲོལ་ངན་པའི་གི་དེ་ན་ཀ་བོ་ཁྱེད་དེ་ན། དེ་ནས་ད་བུ་མོ་ནི་ཀ་ནས་ཞུ་ཅིག་ད་ཉེ་པོ་ང་ཏང་མགོའི་ཀ་དེ་ནས་པེ་རག་མ་ནས་ཆེན་མོ་ཆེན་མོ་བཏགས་ཅེས། དེ་ནས་སྐེ་ཀ་དེ་ནས་ང་ཏང་གསེར་རི་གང་བོ་མི་འདྲ་མི་འདྲ་བཏགས་ཏེ་དེ་ནས་མདུན་པག་སོ་ནུན་ཟེར་ནས་གཅིག་དང་གཅིག་ག་སྟན་ནས་གཅིག་དང་ཨི་ཟུག་ཨི་ཟུག་བྲང་སྟན་ཏེ་ཨི་ཟུག་གཅིག་དང་གཅིག་ག་ཨི་ཟུག་སྟན་ཏེ་ང་ཡོད་མདོག་མདོག་ཅེས་ཟེར། དེ་ནས་མེད་ཀ་ནུ་ནས་གཡར་ཏེ་མི་ཀ་ནས་སྐྱིས་སེ་གཡར་ཏེ་ཁྱེར་ཏེ་དེ་ནས་བཏགས་ཏེ་འདུག་ལ་ནོག་དེ་བདེན་པའི་རང་རང་དེ་ནི་གཉིས་ཀ་ལག་པ་བཏང་སེ་བསམ་བློ་བཏང་སེ་བསམ་པ་བཏང་ན་མར་དགོས་ཅེས་སུ་ཡོང་ཅེས་ཅན་ཅིག་ཀྱག་ལ་དེ་འོ་ནོ། དེ་ནི་རང་མེད་ནང་དེ་ཟུག་ཨ་ཟུག་མེད་ནང་མི་ཡི་སྟན་ཅེས་སི་ཕི་དེ་ནི་སྤྱི་ཚོགས་སི་ནང་བཏགས་སེ་འགྲུལ་དེ་ཟུག་ཅོ་རོ། དེ་ནི་ཁོ་ཨོ་ཚང་མའང་ཁོ་བཏགས་སེ་འགྲུལ་ལ་ནོག་དེ་ཟུག་དེ་ཟུག་ཞིག་ནོག་ཁོ་ངམ་ཤན་དེ་བཏགས་སེ་དེ་ནི་ཐོ་རེ་ནི་ཕར་ལ་ཁོ་ངམ་ཤན་ཞིག་དང་དྲག་པོ་ཞིག་དང་ཁོ་ཡང་འོ་ད་གཞུང་ལ་སྣ་ཐོབ་ཅེས་ཞིག་དང་ཡ་ཁོ་ཨི་ནམ་ཐོབ་ཅེས་ཞིག་དང་དེ་ཟུག་ནི་ཅང་གང་མི་ཀྱག་ག་ལ། ཁོ་དེ་ཟུག་ཞིག་ནོག་དེ་ཀ་ནན་མ་ཡང་རྒྱབ་ནས་གཅིག་དང་གཅིག་གི་ཁྲེལ་ཅེས། ཁོ་དེ་བོ་ནོག་པ་ཨ་ཟུག་ཞིག་འདུག་པ་ཨི་ཟུག་ཞིག་འདུག་པ་ཟེར་ཡ་ཙོགས། དེ་ནི་དེ་ཟུག་ཞིག་ནི་གཡར་ཏེ་ཁྱོང་སོག་པ་ཟེར་ཡ་ཙོགས། དེ་རུང་ཧ་གོ་ན་སྤེ་བོར་ཏེ་ནོག་དེ་ནི་གཡར་ཏེ་ཁྱོང་སོག་ཟེར་ཏེ་དང་མང་གཏམ་ངན་ཕོག་ཅེས་ནོག་སྐྱོད་པ་ས་ན་དེ་བོ་ཚང་མ་དེ་ནི་ང་ཏང་ཅི་ནོག་ཟེར་ན་སྲིད་པའི་བདེ་བ་ཆགས་སེ་ནོག་ག་ལ། རང་ག་ཟུག་ཧེ་སབ་ཞིག་ག་ཡོད་དེ་ཧེ་སབ་ཞིག་ག་འགྲུལ་དགོས་སོང་ང་ཏང་སུ་ཞིག་གི་ན་ལ། དེ་བས་ན་ཅང་ན་སྙིང་པོ་མེད་ཀྱག་ག་ལ། དེ་བོ་ཚང་མ་བདེན་པའི་ཅོ་ན་ཏན་ཏན་ན་སྙིང་ག་བསམ་ལག་པ་བཏང་སེ་ང་ཏང་བསམ་བློ་བཏང་ཅེས་སི་སྤེ་ར་ནོག་ཐོ་རེ་ང་ཏང་ཤི་སི་སྟིང་ན་དེ་པེ་རག་ཆེན་མོ་ཆེན་མོ་མགོ་གང་པེ་རག་བཏགས་ཏེ་སུ་གཅིག་འགྲུལ་ཅེས་མེད་ཀྱག་སྐེ་གང་གསེར་གང་བོ་བཏགས་ཏེ་སུ་གཅིག་འགྲུལ་ཅེས་མེད་ཀྱག་འོ་ད་དེ་ཙོགས་ཡོད་ནའང་ཐར་ཅེས་མེད་ཀྱག་དེ་ཙོགས་མེད་མཁན་ཡིན་ན་ཁྱོད་རང་མི་ནུག་ཟེར་མཁན་ནང་མེད་ཀྱག་དེ་ཙོགས་ཡོད་དེ་དེ་ནི་ཁུར་ཏེ་ཆ་ཅེས་ཤིག་དང་དེ་འུན་ཡོད་དེ་ཁོ་བ་དགེ་བ་ཐེབས་པ་ཡོང་ཅེས་སི་ཅང་གང་མེད་ཀྱག་འོ་དེ་ཟུག་ནོག་སྐྱོད་པ་ས་ན་དེ་ནི་གཅིག་དང་གཅིག་ག་དེ་ནི་འགྲན་བསྡུར་ཅོ་ཅེས། དེ་ནི་གོས་ལག་གི་ཐོག་ནས་འོ་ད་དེ་ཙོགས་ཚང་མ་ད་ལ་ང་ཏང་མདུན་པག་སོ་ནུན་ཅོ་ཟེར་ནས་པད། དེ་ནི་དེ་ཙོགས་ཀུན་བཏགས་ཏེ་འགྲུལ་ཏེ་གཅིག་དང་གཅིག་ག་ངོམ་ཅེས་དེ་ཟུག་ཅོ་ཅེས་སུན། དེ་ང་ཏང་སྤྱི་ཚོགས་ཟེར་ན་དེ་བདེན་པའི་སྲོལ་ངན་པ་ཟེར་ན་དེ་ཟུག་ཞིག་འདུག་དང་དེ་རིང་མང་དར་ཏེ་ཡོད་ཅེས་ཙོགས། དེ་ཙོགས་ཀུན་དེ་ནི་མེད་ནང་མི་འདྲ་མི་འདྲ་དེ་ནི་གསེར་ཀུན་མ་ནི་རྫུས་མ་ཙོགས་དེ་ཟུག་ཉོས་སེ་ཁྱེར་ཏེ་དེ་ནི་བདེན་པ་ཡིན་མཁན་ཙོགས་ཅོ་ཅེས་ཙོགས་དེ་ཙོགས་སེ་ང་ཏང་ལུགས་སྲོལ་ཟེར་ན་ཅོ་སྟངས་མང་པོ་ཞིག་ང་ཏང་ཡོད་དེ་ནོག། སྐྱོད་པ་དེ་བོ་ཚང་མའང་དེ་ནི་དག་ས་ཞུ་མཁན་ཙོགས་སྲིད་པའི་བདེ་བ་ནོག། བདེ་བ་ཆགས་སེ་ནོག། སྐྱོད་པ་བདེན་པའི་གསེར་གང་བོ་ཅིག་དང་བདེན་པའི་ང་ཏང་གོས་ཀ་པེ་རག་དང་མི་འདྲ་མི་འདྲ་རྒྱན་ཆ་སྣ་མིན་སྣ་ཚོགས་བཏགས་ཡིན་བསམ་ན་སེམས་ནང་ང་ཏང་རྒྱན་ཆ་བཏགས་དགོས་ཤེས་ན་ཀ་བོ་སེམས་པ་བཟང་པོ་ནོག་ལ། བདེན་པའི་རང་སེམས་པ་བཟང་པོ་ཁྱེད་དེ་ན་མི་ནི་གཉིས་སི་ཕི་བསམ་ན། དེ་སྐེ་གང་གསེར་གང་བོ་བཏགས་ཅེས་སང་སྐེ་ག་པེ་རག་མགོ་གང་པེ་རག་བཏགས་ཅེས་སང་ས་ལགས་པ་འཇིགས་ས་བདེན་པའི་ཡོན་ཏན་ནོག་ལ། བདེན་པའི་ཧ་ལ་ཅེས་སི་རང་སེམས་མང་སྐྱིད་པོ་ལུས་དང་སྐྱིད་པོ་དེ་ཟུག་ཡོང་ཅེས་ཅན་ནི་བདེན་པའི་སེམས་པ་བཟང་པོ་བྱང་ཆུབ་ཀྱི་སེམས་ཙོགས་ཤིག་བསྒོམ་ན་འོ་ད་དེ་ཙོགས་སི་བདེན་པའི་ནང་ཡོན་ཏན་པོ་བདེན་པ་དེ་བོ་ནོག་ལ། རྒྱན་ཆ་ངོ་མ་དེ་བོ་ནོག། སྐྱོད་པ་ད་དེ་ཙོགས་ཚང་མ་དག་ས་ཞུ་མཁན་ཙོགས་དེ་བོ་ཚང་མ་གོས་ལ་ཆགས་པའི་བདེ་བ། སྲིད་པའི་བདེ་བ་ཞིག་ནོག། ལྟོ་གོས་གཏམ་ཞུ་ཅིག་དང་གཏམ་སྙན་གྲགས་ཆགས་ཅེས། དེ་ནས་ཁོ་ངམ་ཤན་འདུག་དྲག་པོ་འདུག་འཇིགས་པོ་འདུག་ཁོ་ཨི་ཟུག་ཡིན་ནོག་མིང་ཅན་ནག་རང་སྐད་གྲགས་ཕི་ཆགས་ཏེ་ལ་ཤོ་ཅེས་ས་ལ་མི་ཀ་བིངས་ཏེ་ལ་ཤོ་ཅེས་སྐད་གྲགས་ཕི་ང་ཨི་ཟུག་ཤོ་ན་ང་སྐད་གྲགས་ཅན་འགྱུར་ར་ནོག། ང་མིང་ཅན་འགྱུར་ར་ནོག། ང་ངམ་ཤན་འགྱུར་ར་ནོག་བསམ་སྟེ་ཅོ་ན་དེ་བོ་གཏམ་མ་ཆགས་པ་ཞུ་ནོག། ལྟོ་གོས་གཏམ་གསུམ་ལ་ཆགས་པའི་སྲིད་པའི་བདེ་བ་ཞུ་ནོག་ལ། དེའི་ནང་ནས་ད་བཀག་ཤོག་པོ་ཁྱེད་དེ་ན་གཏམ་མི་བདེ་བའོ་མ་བཀག་སོ་རྒྱག་ལ། མི་སུ་ཞིག་ནས་ཨི་ཟུག་ཞིག་བྱས་ན་ང་གཏམ་ངན་མི་ཕོག་གི། ཨ་ཟུག་ཞིག་བྱས་ན་ང་མི་ནི་ཁྲེལ་མི་ཁྲེལ་ལེ། དེ་ཙོགས་ཚང་མ་དེ་ནི་ང་ད་གཏམ་ཞུ་མཁན་པོ་ན་ག་ལ་གཏམ་མི་བདེ་བ་ཆགས་ཟེར་ན་འོ་ད་དེ་ཨི་ཟུག་ཞིག་བྱས་ན་ང་མི་ཡུལ་ནས་རྒྱལ་ལ་ཞུ་ནོག་ཟེར་ར་ནོག། ཨི་ཟུག་ཞིག་བྱས་ན་མི་ཡུལ་ནས་ང་བསྟོད་པ་བཏང་ནོག། ཨི་ཟུག་ཞིག་བྱས་ན་མི་ཡུལ་ནས་ང་ཨ་ཟུག་ཐོ་རེ་ནས་ཨི་ཛད་བོར་ར་ནོག་བསམ་སྟེ་ཨི་ཟུག་བྱོ་ཅིག་དང་དེ་བོ་སྲིད་པའི་བདེ་བའི་ནང་ནས། དེ་ནི་ང་ད་གཏམ་གྱི་བདེ་བ་ཞུ་མཁན་མ་ནོག་ལ། དེ་དང་འབྲེལ་ལོ་ཐོག་ནས་ང་ད་སྤྱི་ཚོགས་ཟེར་ན་མ་མང་པོ་ཡོད་དེ་ནོག་ལ། བདེན་པའི་རང་ཀ་བོ་ཁྱེད་དེ་ན་ང་ད་སྤྱི་སྟོང་ཞིག་གི་མི་ཞིག་ག་མ་ད་ཅིག་བཅོ་ཡོད་ན་སྤྱི་ཚོགས་ཟེར་ན་དེ་ནི་བཅོས་པིན་ཟེར་ཏེ་དེ་ནི་ཀ་ནི་ཀ་རུ་ཁྱབ་བསྒྲགས་བཏང་ཅེས་ཀ་ནི་ཀ་རུ་མི་ཡར་བརྗོད་ཅེས་མི་འདྲ་མི་འདྲ་བཅོ་ན་དེ་བོ་ཚང་མ་གཏམ་གྱི་བདེ་བ་ཆགས་མཁན་མང་པོ་ཡོད་དེ་ན། ཡང་ཁག་ཅིག་བཅོ་དགོས་ཤེས་ཅན་ཡང་ཡོད་ཀ་རག་ལ། རྒྱུ་མཚན་དགོས་པ་མང་པོ་ཀྱག། དེ་མན་པ་ང་ད་ཡི་ཟུག་རྒྱལ་ལ་བཅོ་མཁན་དེ་ཟུག་མང་པོ་ཀྱག། དེ་བོ་ཚང་མ་གཏམ་གྱི་བདེ་བ་ཆགས་ཟེར་ནོག་ལ། དེ་ནི་ཆུན་ཅིག་ཡ་ཏོ་བཅོ་ན་དེ་བོ་པ་ཁོ་རང་མ་ཡ་ཏོ་བཅོ་མཁན་པོ་རི་ཅེ་བཙུགས་པ་མ་ནི་རི་རི་བཙུགས་པ་མ་ནི་རི་བཅུག་སྟེ་མ་ནི་ཨ་མི་འཇུ་བཅུག་ཅེས་སི་མ་ནི་པ་ཁོ་རང་སྤྱི་ཚོགས་ཟེར་ན་ཁྱབ་བསྒྲགས་བཏང་སེ་མི་ཚང་མ་འཇོ་དེ་འགྲུལ་ཏེ་དེ་ཟུག་བཅོ་ན་སྒྱིར་མོ་100་བཏང་ན་སྒྱིར་མོ་100་དེ་མ་ནི་མ་འཇུ་ཅེས་སི་དེ་ནི་མ་ནི་མིང་འཇོ་དེ་འགྲུལ་ན་དེ་བོ་ང་ད་རྒྱལ་ལ་མ་ནོག་ག་ལ། དེ་བོ་ཚང་མ་དེ་གོ་མ་ང་ལ་སྒྱིར་མོ་100་བཏང་ཅེས་པོ་ཁོ་རང་གཏམ་མི་བདེ་བ་ཆགས་སེ་བཏང་སེ་ནོག། མ་ནི་དགེ་བ་ཞིག་དང་བདེན་པའི་རང་སེམས་པ་བཟང་པོའི་ཐོག་ནས་བཏང་མ་བཏང་ག་ལ་གསལ་པོ་ནོག་ག་ལ། ཁོ་ང་དང་སྤྱི་ཚོགས་ཟེར་ན་མང་པོ་ཡོང་དོ། ལ་སྐྱོན་ཅིག་བཅོ་ན་དེ་ནི་ངས་བཅོས་པིན་ཟེར་ཏེ་ཀ་ནི་ཀ་རུ་ཆ་ཅེས་སྤྱི་ཚོགས་ཟེར་ན་བཏང་ཅེས་དེ་ནི་མ་ནི་ཀ་ནི་ཀ་རུ་བརྗོད་དེ་མ་ནི་ཨ་མི་མ་ད་བཅོ་མཁན་པོ་ནི་མ་ནི་ཁོ་རང་མ་ནི་འཇུ་བཅུག་སྟེ་འུ་ཐུག་ཐུག་བཅུག་པ་དེ་ནི་སྤྱི་ཚོགས་ཟེར་ན་པ་ཁྱབ་བསྒྲགས་སང་ཚེ་དེ་ཟུག་བཅོས་སེ་འདུག། དེ་བོ་ཚང་མ་གཏམ་མི་བདེ་བ་ཆགས་ཏེ་བཅོས་སེ་ནོག་ལ། འོ་དེ་བོ་ཁྱེད་དེ་ན་སྲིད་པའི་བདེ་བ་ནོག། སྐྱོད་པ་དེ་ཙོགས་ཚང་མས་དེ་ནི་ང་ད་བདེ་བ་མ་ཆགས་མཁན་ཅིག་དགོས་ས་ནོག་ཞུ་སེ་ན་ག་ལ། ང་ད་དག་ས་ལམ་གཙོ་རྣམ་གསུམ་མི་ཆེད་དུ་བྱས་པའི་བདེ་བ་ན་ཟུག་གདུལ་བྱ་བོ་ཁྱེད་དེ་ན་ཡོན་ཏན་གཅིག་གང་དག་སྲིད་པའི་བདེ་བ་མ་ཆགས་མཁན་ཅིག་དགོས་ས་ནོག། སྲིད་པའི་བདེ་བ་དེ་ནི་འཁོར་བའི་བདེ་བ་དེ་ནི་ལྟོ་གོས་གཏམ་གསུམ་གྱི་བདེ་བ་ལ་སོགས་པ་དེ་ཙོགས་སི་བདེ་བ་སྣ་མིན་སྣ་ཚོགས་ད་རུང་ང་ད་མང་པོ་ཡོད་ཀྱག་ལ། དེ་ཙོགས་ཚང་མ་མ་ཆགས་མཁན་ཅིག་དེ་བོ་ན་ཆགས་པ་མེད་མཁན་ཅིག་དགོས་ས་ནོག། ཅིག་ཡིན་ནོག་ལ། དེ་ནས་ད་ང་ད་དེ་ཟུག་ཅིག་མ་ནི་ཡོང་ཅེས་རག་མེད། ད་མ་དཀགས་པོ་རག། ད་དེ་ཟུག་ཅིག་ཅུན་ཅུན་ཡོང་ཅེས་ནོག་པ་བསམ་ཅེས་ནོག་ལ། དེ་བདེན་པས་ནོག། ང་ད་དེ་ཙོགས་ཚང་མ་དག་ས་རང་སྤངས་སེ་དག་ས་རང་མེད་མཁན་བཅོས་སེ་དེ་ཟུག་མི་བཟང་པོ་ཅིག་རྒྱལ་ལ་ཞིག་མ་ནི་ཧྲིང་དེ་ལམ་གཙོ་རྣམ་གསུམ་མི་གདུལ་བྱ་འགྱུར་ར་མེད་ན་ནི་མ་དཀགས་པོ་ཆ་ཅེས་རག། མ་ནི་ལམ་གཙོ་རྣམ་གསུམ་གདུལ་བྱ་མ་ནི་ཡོང་ཅེས་མེད་རག་བསམ་ཅེས་ནོག་ལ། དེ་བདེན་པས་རང་དེ་ཙོགས་སེ་དག་ས་ཡི་ཞུ་མཁན་ཙོགས་ས། དེ་ཙོགས་སེ་ལག་ལེན་མ་ནི་ཌི་ཊེལ་བཅོ་ཐུབ་པ་མེད་ནའང་དེ་ཙོགས་སེ་ལག་ལེན་ནི་ཀ་ཡིད་ཆེས་ཡོད་དད་པ་ཡོད་དེ་རང་མོས་པ་ཡོད་མཁན་ཅིག་དགོས་ས་ནི་ཨི་ཙོགས་ཤིག་ངས་ཡང་བཅོ་ན་ད་ང་ཡིན་ན་ང་ད་ཁ་ཏང་ཁ་ཏང་ལག་ལེན་བཅོ་མ་ཉན་མཁན་མང་པོ་ཡོད་ཀྱག་ལ། ཁ་ཏང་ཁ་ཏང་ང་ད་ལས་དང་པོ་སོང་ཡིན་ནའང་དེ་ཙོགས་སེ་དེ་ནི་ང་ད་དེ་ནི་ཨ་ཟུག་གུ་སྲིད་པའི་བདེ་བ་མ་ཆགས་ལྟོ་གོས་གཏམ་གསུམ་གྱི་བདེ་བ་ལ་སོགས་པ་དེ་དག་ཐམས་ཅད་པ་ཁོ་རང་ཨ་ཟུག་གུ་སྲིད་པའི་བདེ་བ་ཡིན་མཁན་དེ་བོ་ང་ད་སྡུག་བསྔལ་གྱི་རྒྱུ་ཡིན་མཁན་བསམ་སྟེ་དེ་བོ་ཚང་མ་འགྲིག་མ་ནོག་བསམ་མཁན་ནི་བསམ་པ་ཡོད་མཁན། དེ་བོ་ཚང་མ་འགྲིག་མ་ནོག་བསམ་མཁན་ནི་བསམ་པ་སེམས་མི་ནང་ཡོད་མཁན་ཅིག་དེ་ཟུག་ཞིག་དགོས་ས་ནོག་ལ། དེ་ཟུག་ཞིག་ཁོ་ང་ད་ཉན་ཅེས་ནོག་ཨ། དེ་ཟུག་ཞིག་ཡོད་ན་འགྲིག་ས་ནོག་པ། ལག་ལེན་དེ་ནང་བཞིན་ལག་ལེན་ཌི་ཊེལ་ང་ད་བཅོ་ཉན་ན་མེད་ནའང་འོ་ད་དེ་ཙོགས་སེ་ལག་ལེན་ནི་ཀ་བཅོ་ན་བསམ་མཁན་ལག་ལེན་དེ་ཟུག་ཞིག་ངས་ཡང་བཅོ་ན་ལ་བསམ་མཁན་དུས་རྒྱུན་ནི་མོས་པ་ཡོད་མཁན་ཡིད་ཆེས་ཡོད་མཁན་དད་པ་ཡོད་མཁན་ཅིག་ཡོད་ནའང་དེ་ནི་ང་ད་གང་ལྟར་སྲིད་པའི་བདེ་བ་ལ་མ་ཆགས་ཤིང་ཟེར་མཁན་ནི་དེ་ནི་ང་ད་ལམ་གཙོ་རྣམ་གསུམ་གྱི་ཆེད་དུ་བྱས་པའི་གདུལ་བྱའི་ཡོན་ཏན་གཅིག་པོ་དེ་བོ་ཚང་མཁན་ཙོགས་ཤིག་ནོག་ག་ལ། འོ་ད་དེ་ཟུག་ཞིག་ཡོད་ནའང་འགྲིག་སྟེ་ནོག། དེ་ནས་གཉིས་པའི་ཀ་དེ་ནས་དལ་འབྱོར་དོན་ཡོད་བྱ་ཕྱིར་བརྩོན་པ་ཡིས་ཞུ་སེ། དེ་ནས་དལ་བ་བརྒྱད་དང་འབྱོར་བ་བཅུ་ཚང་ཀ་ནས་མི་ཡི་ལུས་རྟེན་རིན་པོ་ཆེའོ། དེ་ནས་ང་ཏང་ཆུད་ཟོས་སུ་མ་ཆ། དེ་ནས་དགེ་བ་དགེ་སྦྱོར་ས་ལམ་གྱི་རྟོགས་པ་བརྩོན་མཁན་ལམ་གྱི་གཙོ་བོ་རྣམ་པ་གསུམ་མའི་ཐོག་ག་མོས་པ་ཡོད་མཁན་དེ་ཐོག་ག་དེ་གསུམ་མའི་ཐོག་ག་བརྩོན་འགྲུས་དང་ལྡན་མཁན་དེ་གསུམ་རང་རྒྱུད་ལ་སྐྱེ་ཅེས་སི་ཕིའ་འབད་བརྩོན་དང་ལྡན་མཁན་ཅིག་དགོས་ས་ནོག་ཞུ་ཟེར་ན། དེ་དང་འབྲེལ་ལོ་ཐོག་ནས་ང་ཏང་དལ་བ་བརྒྱད་འབྱོར་བ་བཅུ་ཞུ་ཟེར་དེ་དང་འབྲེལ་ལོ་ཐོག་ནས་དལ་བརྒྱད་འབྱོར་བཅུ་ཚང་ཀ་ནས་མི་ཡི་ལུས་རྟེན་རིན་པོ་ཆེ་ནས་ཐོག་ག་ང་ཏང་ཞལ་ལྟ་ས་ལ་མ་མང་པོ་ང་ཏང་ཨ་ཟུག་ཡོད་དེ་ནོག་བ། ད་སལ་ཅེས་ཡོད་དེ་ནོག་ཤོད་པ། དེ་ནས་ང་ཏང་ཚང་མ་དག་ས་དལ་བ་བརྒྱད་འབྱོར་བ་བཅུ་ཚང་ཀ་ནས་མི་ཡི་ལུས་རྟེན་རིན་པོ་ཆེ་ཐོབ་དེ་ནོག་བ་ལ། དེ་བོ་ང་ཏང་ཆུད་ཟོས་སུ་ཆ་མ་བཅུག་ཙམ་ཐུབ་ཅི་ཐུབ་དེ་ནས་འོ་ད་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་རང་རྒྱུད་ལ་ཚེ་འདིའི་ཀ་རང་རྒྱུད་ལ་འོ་ད་སྐྱེ་ཅེས་སི་ཕིའ་མོས་པ་ཡོད་མཁན་དད་པ་ཡོད་མཁན་ཡིད་ཆེས་ཡོད་མཁན་ཅིག་དགོས་ས་ནོག། དེ་བོ་རང་རྒྱུད་ལ་སྐྱེ་ཤིག་ཟེར་མཁན་ནི་མ་ནི་མ་ཉན་ན་ཐ་ན་མ་ནི་ང་ཏང་སྨོན་ལམ་ཚུན་ཆད་ནས་ཟེར་ཏེ་མ་ནི་སྨོན་ལམ་ཅིག་ཡིན་ནའང་ང་ཏང་དེ་ཟུག་ཞིག་རྒྱབ་ཅེས་ས་ལ་མ་ནི་ཞིག་དོན་ནང་དེ་དགེ་བ་བོའང་རང་རྒྱུད་ལ་བྱང་ཆུབ་ཀྱི་སེམས་སེམས་ཅན་ཐམས་ཅད་ཀྱི་དོན་དུ་འོ་ད་བྱང་ཆུབ་ཀྱི་སེམས་དང་ཡང་དག་པའི་ལྟ་བ་དང་དེ་ནས་འོ་ད་ངེས་འབྱུང་ལ་སོགས་པ་སྐྱེ་ཤིག་བསམ་མཁན་ནི་འོ་ད་དེ་ཙོགས་སེ་སྐྱེ་ཤིག་ཟེར་ཏེ་དེ་ཙོགས་སེ་བསྔོ་བ་སྨོན་ལམ་དང་དེ་ཟུག་ཨ་ཟུག་ཅོ་མཁན་ཅིག་དགོས་ས་ནོག་ག་ལ། དེ་ཟུག་ཅིག་ཡོད་ན་ང་ཏང་འགྲིག་དེ་ནོག། དལ་འབྱོར་དོན་ཡོད་བྱེད་ཅིང་བརྩོན་པ་ཡིས་ཞུ་མཁན་ནི་གྲལ་ལ་ང་ཏང་ཡོན་ཏན་པོ་ཚང་མཁན་ཙོགས་ཤིག་ནོག་ལ། དེ་ནས་རྒྱལ་བ་དགྱེས་པའི་ལམ་ལ་ཡིད་རྟོན་པས་ཞུ་ཅིག་དང་རྒྱལ་བ་ཞུ་ཅིག་དང་ད་ནི་ང་ཏང་ཞུ་མཁན་ཙོགས་ས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་རྒྱལ་བ་སངས་རྒྱས་བཅོམ་ལྡན་འདས་ལ་སོགས་པ་འོ་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་དག་ཐམས་ཅད་དགྱེས་པའི་ལམ་ཐུགས་དགྱེས་པའི་ལམ་པོ་ཅི་ནོག་ཞུ་ན་ལམ་གྱི་གཙོ་བོ་རྣམ་པ་གསུམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ནོག་ག་ལ། དེ་ལམ་ལ་དེ་ནི་ང་ཏང་དེ་ནི་ཐུགས་དགྱེས་པ་དེ་ནི་ཐུགས་ལ་ཨ་ཟུག་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་དེ་ནི་རྒྱལ་བ་དགྱེས་པའི་ལམ་ལ་ཡིད་རྟོན་པས་དེ་ནི་དེ་ཙོགས་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་པོ་ཁྱེར་ཏེ་ན་རྒྱལ་བ་དགྱེས་པའི་ལམ། དེ་ལ་ཡིད་ཆེས་ཡོད་མཁན་དད་པ་ཡོད་མཁན་མོས་པ་ཡོད་མཁན། དེ་ནི་དེ་གསུམ་རང་རྒྱུད་ལ་སྐྱེ་ཐུབ་ཅེས་རག་བསམ་མཁན་དེ་ཙོགས་ཤིག་རང་རྒྱུད་ལ་སྐྱེ་ཤིག་བསམ་མཁན་ནི་བསམ་པ་ཀུན་སློང་རྣམ་པར་དག་པ་ཀུན་སློང་རྣམ་པར་དག་པ་ལྡན་མཁན་ཅིག་དགོས་ས་ནོག་ཞུ་ཟེར་ན་རྒྱལ་བ་དགྱེས་པའི་ལམ་ལ་ཡིད་རྟོན་པས། དེ་ནི་འོ་ད་དེ་ཟུག་ཞིག་དགོས་ས་ནོག། དེ་ཡོན་ཏན་གསུམ་དང་ལྡན་མཁན་ནི་མི་བོ་ཁྱེར་ཏེ་ན་སྐལ་བ་དང་ལྡན་པ་ནོག། ཅིའི་སྐལ་བ་དང་ལྡན་ན་ནོག་ཟེར་ན། ལམ་གྱི་གཙོ་བོ་རྣམ་པ་གསུམ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ། དེ་ནི་ཉན་ཅེས་སི་སྐལ་བ་དང་ལྡན་མཁན་དེ་ཉམས་ལེན་ཅོ་མཁན་ནི་སྐལ་བ་དང་ལྡན་མཁན་ཡིན་ནོག། དེ་དག་ལ་ཟེར་ཅིག་དང་མཉམ་པོ་དེ་ཙོགས་སི་ཡོན་ཏན་གསུམ་དང་ལྡན་མཁན་དེ་ཙོགས་ཚང་མ་ཞུ་ཟེར་ན་དེ་དག་ཟེར་མཁན་པོ་ཚང་མ། དེ་ནས་འོ་ད་དང་བའི་ཡིད་ཀྱིས་ཉོན། སེམས་དང་བ་ཡིད་ཆེས་པ་དད་པ། དེ་ནས་ང་ཏང་འོ་ད་ཡིད་ཆེས་དད་པའི་སྒོ་ནས་ཁྱེད་ཅག་གུན་གསན་ན་མཛད་ཅིག་ཞུ་ཟེར་ན་ཧ་ལ། སྐྱོད་པ་ས་ན་མཇུག་མེད་དེ་བློ་ལྡན་ལ་ཉན་པ་བསྐུལ་བ་ཞུ་ཟེར་ན་ཧ་ལ། སྐྱོད་ད་གང་དག་སྲིད་པའི་བདེ་ལ་མ་ཆགས་ཤིང་། དལ་འབྱོར་དོན་ཡོད་བྱེད་ཅིང་བརྩོན་པ་ཡིས། རྒྱལ་བ་དགྱེས་པའི་ལམ་ལ་ཡིད་རྟོན་པའི། སྐལ་ལྡན་དེ་དག་ཞུ་ཅིག་དང་མཉམ་པོ་ཡོན་ཏན་དེ་དག་དང་ལྡན་མཁན་དང་བའི་ཡིད་ཀྱིས་ཉོན། སེམས་དང་བའི་ཐོག་ནས་སེམས་དད་པའི་ཐོག་ནས་སེམས་གཙང་མའི་ཐོག་ནས་ཉན་ན་མཛད་ཅིག་ཞུ་ནོག་ལ། ཀ་བོ་ཅི་དེ་ན་དེ་བོ་སྣོད་ལྡན་ལ་ཉན་པ་བསྐུལ་བ་ཞུ་ཟེར་ནོག། གདུལ་བྱ་མཇུག་མ་བོ་ཁྱེར་ཏེ་ན་མགོ་མའི་ཚིག་གསུམ་དང་ཕེད་པོ་ཁྱེར་ན་གདུལ་བྱ་ངོས་བཟུང་བ། དེ་ནི་མཇུག་མའི་དེ་བོ་ཁྱེར་ཏེ་ན་སྣོད་ལྡན་ལ་ཉན་པ་བསྐུལ་བ། དེ་དང་བའི་ཡིད་ཀྱིས་ཉོན་ཞུ་མཁན་དང་འབྲེལ་ལོ་ཐོག་ནས་ཅི་དང་ང་དང་འབྲེལ་ཆ་མ་མང་པོ་ཨ་ཟུག་ཞུ་ཅེས་སོ་དེ་ན་ག་ལ། ཀ་བོ་ཁྱེར་ཏེ་ན་དང་བའི་ཡིད་ཀྱིས་ཉོན་ཞུ་ཅིག་དང་དེ་སྐལ་བ་དང་ལྡན་མཁན་པོ་སེམས་དང་བ་ཡིད་ཆེས་དད་པ་གཙང་མའི་ཐོག་ནས་སེམས་གཙང་མའི་ཐོག་ནས་ཉན་ན་མཛད་ཅིག་ཞུ་ནོག་ག་ལ། སྣོད་ལྡན་ལ་ཉན་ཅི་དང་ཉན་མཁན་ལ་དེ་ནི་ང་དང་སྣོད་ཀྱི་སྐྱོན་གསུམ་དང་། སྣོད་ཀྱི་སྐྱོན་གསུམ་སྤང་བའི་ཐོག་ནས་མཐུན་རྐྱེན་འདུ་བྱེད་དྲུག་ཚང་བའི་ཐོག་ནས་གསན་དགོས་ས་ནོག་ཞུ་ནོག་ག་ལ། ཀ་བོ་ནམ་ཞིག་ཡིན་ན་སྣོད་ཀྱི་སྐྱོན་གསུམ་ཟེར་མཁན་པོ་ཀ་ནས་མེད་དེ་ང་དང་ཁག་ཅན་ནོག་ག་ལ། ཀ་ཟུག་ཆོས་ཤིག་ཉན་ན་ཡོད་ན་སེམས་མའི་ཐོག་ནས་ང་དང་ཆོས་ཤིག་ཅོ་ཟེར་བླ་མ་ཞིག་ས་ནས་ཆོས་ཤིག་ཉན་ན་སྤྲོ་ཡ་ཀ་ཟུག་ཞིག་ཅོ་ན་སྣོད་ཀྱི་སྐྱོན་གསུམ་པོ་ང་དང་ཕང་དགོས་ཤེས། སྣོད་ཀྱི་སྐྱོན་གསུམ་དང་བྲལ་དགོས་ཤེས་པོ་མ་ཁག་ཅན་ཡིན་ནོག་ག་ལ། ཡང་ང་དང་སྤེ་ར་ཞིག་དང་བགྲོ་གླེང་ཞིག་ཅོ་འགྲོ་མི་ཞིག་མཉམ་པོ་ཀ་ཟུག་ཞིག་ཅོ་ན་སྣོད་ཀྱི་སྐྱོན་གསུམ་པོ་ང་དང་བྲལ་ན་སྣོད་ཀྱི་སྐྱོན་གསུམ་ཕང་བའི་ཐོག་ནས་དེ་ཙོགས་སྣོད་ཀྱི་སྐྱོན་གསུམ་དང་བྲལ་བའི་ཐོག་ནས་ཉན་ན་དེ་ནི་ང་དང་རྒྱུད་ལ་བློ་སྐྱེད་ཡང་ན་ང་དང་རྒྱུད་ལ་ཡོན་ཏན་སྐྱེ་ཅེས་ཟེར་ན་བདེན་པའི་ནང་ཕ་རག་མ་ཆེན་མོ་ཡིན་ནོག་ག་ལ། ད་སྣོད་ཀྱི་སྐྱོན་གསུམ་པོ་ཅི་ནོག་ཞུ་ན། དེ་ནི་ང་དང་དུས་རྒྱུན་སྣོད་ཞབས་རྡོལ་བ། སྣོད་ཁ་སྦུབ་པ། སྣོད་དྲི་མ་ཅན་ཞུ་ནོག། དེ་གསུམ་མེད་མཁན་ཅིག་དགོས་ས་ནོག། དེ་གསུམ་མེད་པའི་ཐོག་ནས་ཉན་ན་དེ་ནི་ང་དང་རྒྱལ་ལ་ཡོང་ནོག། ད་དེ་ཅི་ཞུ་ནོག་ཟེར་ན། དཔེར་ན་ང་དང་ཟངས་བུ་ཡི་ཟུག་བའི་ཁ་བཅུག་མཁན་ཅིག་ཡོད་ན་དེ་ན་ཆུ་ཙམ་ཞིག་བཏང་ན་དེ་ནི་ཟངས་བུའི་ནང་མ་ནི་ཆ་མ་ནོག་ག་ལ། ཁ་བཅུག་པ་ནི་ཕ་ལ། དེ་ན་ཙོགས་ས་སྣོད་ཁ་སྦུབ་པ་ཟེར་མཁན་པོ་ནོག། དེ་ན་ཙོགས་ས་ང་དང་མ་ནི་ མི་སི་ཅི་ཟེར་ན་པ་རྣམ་ཅོག་བཀག་སྟེ་རྣམ་ཅོག་མ་ནེ་སྣང་མེད་བཏང་སེ་དཔེ་སྤེ་ར་ཟེར་ན་པ་རང་ང་རྒྱལ་ལོ་ཕྲག་དོག་གི་འགྲན་སེམས་ཡོད་པའི་དོན་ནི་མི་སི་ཟེར་ཁན་མ་ནེ་མ་ཉན་ན་རང་ཡིན་བསམ་སྟེ་མ་ནེ་རྣམ་ཅོག་ག་ཅི་གང་མ་ཉན་ན་ཨ་ཟུག་ཅོ་ན་སྣོད་ཁ་སྦུག་པ་ཙོགས་སོང་སྟེ་ན་ཟངས་བུའོ་ཁ་གཅོད་བཅུག་སྟེ་དེ་ནེ་དེ་ཁ་ཐོག་ནེ་ཆུ་ཙམ་ཞིག་བླུགས་ན་དེ་ནེ་ཁ་གཅོད་བཅུག་ན་ཟངས་བུའི་ནང་ཆ་མ་ནོག། འོ་དེ་ཙོགས་ས་དེ་ཙོགས་ཅོ་བ་ས་མ་ནོག། ཆུ་བླུགས་པ་ཅིག་དང་མཉམ་པོ་ཟངས་བུའི་ཁ་གཅོད་ཨི་ཟུག་ད་ཕན་ན་ཟངས་བུའི་ནང་ཆ་ནོག་ག། གོ་མ་ཆ་ནོག་ག་ལ་ཟེར་ནེ་ཟངས་བུ་ཕུལ་ཨ་ཟུག་གང་ནོག། དེ་ཙོགས་ས་མི་སི་ཤད་ཁན་བོ་གོ་མ་ཉན་དགོས་ས་ནོག་ཞུ་ཟེར་ན་ག་ལ། མ་ཉན་ན་དེ་ནེ་པད་ཁོ་རང་ང་རྒྱལ་ཅོས་སེ་ཕྲག་དོག་ཅོས་སེ་དེ་ཟེར་ཁན་བོ་པུ་ར་ག་ལད་ནོག། ཉན་མ་ཉན་མ་ནེ་མེད་ཀྱག་པ་སེ་དེ་སྒྲུབ་མ་ཉན་འདུག་ན་དེ་ནེ་དེ་བོ་ཁྱེར་ཏེ་ན་འགྲིག་ག་མེད་ཀྱག། སྣོད་ཁ་སྦུག་པ་ཞུ་ཁན་དང་ཙོགས་ནོག་ག་ལ། དེ་ན་ཙོགས་ས་དེ་ནེ་ང་ཏང་གཉིས་པའི་ཀ་དེ་བོ་ཡོད་ནོག། གཉིས་པའི་ཀ་དེ་ནེ་སྣོད་ཞབས་རྡོལ་བ་ཞུ་ནོག་ག་ལ། ཞབས་རྡོལ་བ་ཞུ་ཅིག་དང་མཉམ་པོ་དེ་ནེ་ཟངས་བུ་མཐིལ་བུད་ཁན་ཙོགས་ས། དེ་ནེ་ང་ཏང་ཉན་ཉན་ན་ཀྱག་ཀ་བོ་བླ་མ་ཞིག་ས་སོང་སྟེ་གསུང་ཆོས་ཤིག་ས་ན་ཡོད་ན། དེ་ན་ཙོགས་དག་ས་སྣོད་ཁ་སྦུག་པ་ཙོགས་ཤིག་ན་བླ་མ་ས་སོང་སྟེ་གསུང་ཆོས་ཤིག་ས་ན་ཡོད་ན་དེ་ནེ་གཉིད་བཏང་སེ་འདུག། སྤེ་ར་གཏོང་། དེ་ནེ་ཁར་ཇི་བཟོ། ཨ་བོ་ཡོ་ལྟས་མི་འུ་ན་ལྟས་སེ་འདུག། བླ་མས་ཅི་གསུང་ཁན་མ་ནེ་མ་ཉན། དེ་ནེ་སུ་གསུང་ཆོས་ས་ཡོང་སོག། ཀ་མི་ཡོང་སོག། ཀ་མི་མ་ཡོང་སོག། དེ་མི་གསུང་ཆོས་ས་ཡོང་སོང་ན་ཅི་ཅི་རུག། ཁོ་ཉན་འདུག་ག་ཉན་ན་མི་རུག་ལྟ་ཅེས། དེ་མཇིང་པ་རིང་མོ་བཏང་སེ་ལྟ་ཅེས། ཁོས་ཅི་ཅི་རུག། ཨ་ཕྲུ་གུ་ཡོང་སོག། ཁོའི་གྲོགས་ཤིག་ན་ཚང་མ་མཉམ་པོ་ཁྲིད་དེ་ཁྱོང་སོག། མ་ནེ་ལྟ་སེ་བླ་མས་ཨ་ནི་ཅི་གསུང་མ་ནེ་མར་དེ་ལྡུམ་མ་ཉན་ན་དེ་ཙོགས་ཅོ་འདུག་ག་ན་སྣོད་ཁ་སྦུག་པ་ཞུ་ཁན་བོ་ནོག། རྣམ་ཅོག་བཀག་སྟེ་ན་དེ་ནེ། འོ་དེ་སྣོད་ཁ་སྦུག་པ་ཙོགས། དེ་ན་ཙོགས་ས་སྣོད་ཞབས་རྡོལ་བ་ཞུ་ཅིག་དང་མཉམ་པོ་ཟངས་བུའི་མཐིལ་བུད་ཁན་ཙོགས། ཟངས་བུའི་མཐིལ་བུད་ཁན་ཅིག་ཙམ་ཞིག་དེ་ནེ་ང་ཏང་ཆུ་བླུགས་ན་མཐིལ་ནེ་བུད་དེ་སོང་སྟེ་ཅང་ཁ་ད་མ་ནོག། དེ་ཙོགས་ས་ཉན་ཉན་ན་ཀྱག་བླ་མས་ཅི་གསུང་ཁན་ཚང་མ་ཨི་ཟུག་ཉན་ཏེ་སྐྱབས་སུ་མཆིའོ་ཕྱག་འཚལ་ལོ་ཟེར་ཏེ་ཨི་ཟུག་པ་ལག་པ་ཐལ་མོ་སྦྱར་ཏེ་དེ་ནེ་མི་ཀུན་ཀྲབ་ཀྲབ་བྱས་ནེ་སྐྱབས་སུ་མཆི་ཕྱག་འཚལ་ཟེར། སེམས་མེད་ན་མ་ནེ་མི་བོར་ཅེས་མ་ནེ། པུ་ར་ཟངས་བུ་མཐིལ་བུད་ཁན་ཙོགས་མ་ལ་ཀྲུམ་གཡས་པ་ནེ་ཉན་ཏེ་གཡས་མ་ནེ་བཏང་ཅེས་མ་ནེ། གཡས་མ་ནེ་མ་ནེ་བཏང་སེ་མི་ཀྱག་མ་ནེ། ཅིག་མི་ནིཊ་ཁ་ཅིག་སོང་སྟེ་དེ་ནེ་ཅི་གསུང་རག་ཟེར་ན། སྐྱབས་སུ་མཆི་གསུངས་ཏེ་ཅི་གསུང་རག། ད་མ་ནེ་ང་སྡིག་ཅན་ལ་ང་མ་ནེ་ལས་སྒྲིབ་ཅན་སོང་པ་མ་ནེ་ཡིད་དུ་ཡོད་མེད་རག་ཟེར་ནོག། དེ་ནེ་མ་རང་རང་དེ་ཟུག་ཟེར་ཏེ་ཁ་ཤོད་ན་ཏན་ཏན་ཉན་ཏེ་ཟུག་ཅོ་ན་རང་ཚོད་པའི་པུ་ར་ཌི་ཊེལ་ཡིད་དུ་མ་ཡོང་ན་ཙ་པིག་ཞིག་ཏུ་མ་ནེ་ཡིད་དུ་ཡོང་ད་ཡོང་མི་ཡོང་། དེ་ནེ་འོ་དེ་ཡིད་དུ་མ་ཡོང་ཁན་འུ་ཟུག་སྣང་མེད་ཅོ་ཁན་ཅིག་ཡོང་དོ། དེ་བོ་སྣོད་ཞབས་རྡོལ་བ་ཞུ་ཁན་དང་ཙོགས་ནོག། ཀ་བོ་ཁྱེར་ཏེ་ན་ཟངས་བུ་མཐིལ་བུད་ཁན་ཙོགས་ཡིན་ཟེར་ནོག། དེ་ཙོགས་ཅོ་བ་ས་མ་ནོག་ཞུ་ཟེར་ན་ང་ཏང་ཆོས་ཤིག་ཉན་ན་ཡོད་ན། དེ་ནེ་སྣོད་དྲི་མ་ཅན་ཞུ་ཁན་བོ་མ་སོག་པོ་ཀྱག་ད་ཚང་མའི་ནང་ནེ། སྣོད་དྲི་མ་ཅན་ཞུ་ཁན་བོ་ཁྱེར་ཏེ་ན། དེ་ནེ་ང་ཏང་ཟངས་བུ་ཡོད་ཀྱག། དེ་ནེ་དེ་ཟངས་བུའི་ནང་དེ་ནེ་མི་གཙང་བ་གོས་སེ་ཡོད་ཀྱག། དེ་མི་གཙང་བ་གོས་ཁན་ནི་ན་དེ་ནེ་ང་ཏང་ཆུ་མ་ནེ་ཙམ་ཞིག་འོ་མ་ཞིག་བླུགས་ནའང་པུ་ར་འཕྲོ་བརླག་ཆ་ནོག་ག་ལ། འོ་མ་ལྡུམ་སྐོར་ལ་ཆ་ནོག། པད་སོག་པོ་གྱུར་ར་ནོག། ཆུ་ཞིག་བླུགས་ནའང་པུ་ར་དྲི་མ་ཅན་གྱུར་ར་ནོག། འཕྲོ་བརླག་ཆ་ནོག། ཡ་བདུད་རྩི་ཞིག་བླུགས་ན་དེ་ནེ་ང་ཏང་གུར་གུམ་མི་ཆུ་ཞིག་བླུགས་ན་གུར་གུམ་མི་ཆུ་ཡིན་ཟེར་ས་མི་ཀྱག། ཀྲུམ་འཕྲོ་བརླག་ཆ་ནོག། པུ་ར་མ་སོག་པོ་ཆ་ནོག་ག་ལ། དེ་ཙོགས་ས་ང་ཏང་ཀུན་སློང་ངན་པའི་ཐོག་ནེ་ཉན་ན་ད་ཀ་རེ་ཨ་ཀ་ཚོད་ལྟ་ཙོགས་ཤིག་ཅོས་སེ་བླ་མ་ཚོད་ལྟ་ཙོགས་ཅོས་སེ་ཨ་ཀ་ཡོད་དེ་སྣོད་དྲི་མ་ཅན་ཅོས་སེ་སྐྱོན་རྐྱང་རྐྱང་བསམ་ནོག། དེ་བླ་མའི་ཅིག་སོན་ཅིག་ཧེ། ད་ཅི་དེ་བླ་མ་ཁོ་རང་དང་ཨ་ནི་ཨི་ཟུག་ཞིག་ཅོ་རུག་པ། བླ་མ་ཁོ་རང་དང་ཨ་བོར་ཅིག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 ་ཅོ་རུག་པ། ཁོ་རང་ག་རི་མི་འདྲ་མི་འདྲ་ང་ཅན་འདུག། ཁོ་རང་མ་ནེ་པེ་ནེ་མི་འདྲ་མི་འདྲ་ཁོ་རང་ཕྱི་རྒྱལ་ལ་ཆ་རུག། ཁོ་རང་ང་ཟུག་ཅོ་རུག། ཡ་ང་ཏང་ཨི་ཟུག་ཟེར་འདུག་པ་ཟེར་ཙོགས་དེ་ཟུག་སྐྱོན་རྐྱང་རྩ་ལེན་འདུག་ན་སྣོད་དྲི་མ་ཅན་ཞུ་ཁན་བོ་ནོག། དེ་བོ་བདེན་པའི་ཨ་ཟུག་ཆོས་ཅོ་ཁན་མ་ནོག་ག་ལ། སྣོད་དྲི་མ་ཅན་ཟེར་ཁན་ཅི་ཟེར་ན་རང་པད་སེམས་མེད་ན་དྲི་མ་གོས་སེ་དེ་ནེ་ཨ་ཟུག་ཙམ་ཞིག་རྒྱལ་ལ་ཟེར་ན་ལྡུམ་མགོ་ལོག་ཚོར་ཞིག་ཨུལ་ཊ་ཚོར་ར་ནོག་ག་ལ། དེ་ན་ཙོགས་ས་དག་ས་ཀ་བོ་ཁྱེར་ཏེ་ན་ཟངས་བུའི་ནང་མི་གཙང་བ་ཞིག་གོས་སེ་དེ་ནེ་འོ་མ་བླུགས་ནའང་དེ་ནེ་ཁོ་མི་གཙང་བ་ཙོགས་ཆ་ནོག་ག་ལ། ཙམ་ཞིག་རྒྱལ་ལ་འོ་མ་བླུགས་ནའང་ཡ་ང་ཏང་གུར་གུམ་མི་ཆུ་བླུགས་ནའང་དེ་ནེ་ང་ཏང་ཅི་ཆ་ནོག། དེ་བོ་ཁྱེར་ཏེ་ན་ལྡུམ་སོག་པོ་གྱུར་ར་ནོག། དག་ས་ཞུ་ཁན་ཙོགས། དེ་ནེ་ང་ཏང་ཆུ་ཙམ་ཞིག་མ་ནེ་རྒྱལ་ལ་ལག་མོ་ཡན་ལག་རྒྱལ་ད་ནི་ཆུ་ཞིག་བླུགས་ནའང་ལྡུམ་མི་གཙང་བ་ཆ་ནོག། དེ་ཙོགས་ས་བླ་མས་ཙམ་ཞིག་ཆོས་རྣམ་པར་དག་པ་ཞིག་རྒྱལ་ལ་གསུང་བ་ཡོད་ནའང་ཁོ་ལྡུམ་མགོ་ལོག་ཚོར་ཞེས་ཨུ་ཟུག་ཚོར་ར་ནོག། དེ་བོ་ཁྱེར་ཏེ་ན་སྣོད་དྲི་མ་ཅན་ཞུ་ནོག་ག་ལ། དེ་ཙོགས་ཅོ་གོས་ས་མ་ནོག་ཟེར་ཏེ་ན་ཀ་བོ་ང་ཏང་ཆོས་ཤིག་ཉན་ན་འགྲོ་ཀ་ཟུག་ཞིག་ཅོ་ཡོད་ན་འོ་ད་ང་ཏང་སྣོད་ཀྱི་སྐྱོན་གསུམ་ཕང་དགོས་ས་ནོག་ལ། སྣོད་ཀྱི་སྐྱོན་གསུམ་དང་བྲལ་དགོས་ས་ནོག། སྣོད་ཞབས་རྡོལ་བ། སྣོད་ཁ་སྦུག་པ། སྣོད་དྲི་མ་ཅན་མ་ཡིན་པ། དེ་གསུམ་དེ་ཙོགས་དེ་གསུམ་དང་བྲལ་ན་དེ་ནི་ང་ཏང་ཆོས་རྒྱལ་ལ་ཡོང་ནོག་ག་ལ། བདེན་པའི་རང་འོ་ད་དེ་ཟུག་ཞིག་དགོས་ས་ནོག་ཞུ་ཟེར་ན་སྐྱོད་པ་ས་ན་དེ་ཙོགས་སེ་ལམ་གཙོ་རྣམ་གསུམ་མི་ཆེད་དུ་བྱ་བའི་གདུལ་བྱའང་ དེ་ནས་འོ་ད་དེ་ཚོ་སྐལ་བ་དང་ལྡན་པ་དེ་དག་སེམས་དང་བ་ཡིད་ཆེས་སེམས་དང་བའི་ཐོག་ནས་པད་སེམས་ལྷག་མའི་ཐོག་ནས་དང་བའི་ཐོག་ནས་དེ་ནས་ཉེ་ཞ་གསན་ན་མཛོད་ཅིག་ཞུས་སེ་བློ་ལྡན་ལ་ཉན་པ་བསྐུལ་བ་ཞུས་སེ་ནོག་ལན། འོ་ད་དེ་ཡིན་ཚོད་པོ་འུ་ཟུག་ཞིག་ཡིན། དེ་ནས་ཡང་ད་མ་མང་པོའི་ཆེ་རུ་དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།